ተሣሃልከ እግዚኦ ምድረከ። ሃሌ ሉያ። ወሚጥ መዓተከ እምኔነ። ሃሌ ሉያ። አርእየነ እግዚኦ ሣህለከ። ሃሌ ሉያ። ይትፌሣሕ ልብኪ ኦ ድንግል ወይትሌዐል ቀርንኪ በክብር ሰማይ ዳግሚት ብኪ ድኅነ ዓለም ወበወልድኪ ኮነ ሰላም። ቅዱስ እግዚአብሔር ቅዱስ ኃያል፣ ቅዱስ ኃያል፣ ቅዱስ ሕያው ዘኢይመውት ዘተወልደ እማርያም እምቅድስት ድንግል ተሣሃለነ እግዚኦ። ቅዱስ እግዚአብሔር ቅዱስ ኃያል ቅዱስ ሕያው ዘኢይመውት ዘተጠምቀ በዮርዳኖስ ወተሰቅለ ዲበ ዕፀ መስቀል ተሣሃለነ እግዚኦ። ቅዱስ እግዚአብሔር ቅዱስ ኃያል ቅዱስ ሕያው ዘኢይመውት ዘተንሥአ እሙታን አመ ሣልስት ዕለት ዐርገ በስብሐት ውስተ ሰማያት ወነበረ በየማነ አቡሁ። ዳግመ ይመጽእ በስብሐት ይኰንን ሕያዋነ ወሙታነ ተሣሃለነ እግዚኦ። ስብሐት ለአብ ስብሐት ለወልድ ስብሐት ለመንፈስ ቅዱስ ይእዜኒ ወዘልፈኒ ወለዓለመ ዓለም። አሜን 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 ወአሜን። ለይኩን ለይኩን ቅዱስ ሥሉስ እግዚአብሔር ሕያው ተሣሃለነ። ስብሐት ለእግዚአብሔር ርቱዕ ይደሉ ለከ እግዚኦ ለገባሬ ኵሉ ዘኢታስተርኢ አምላክ ንሰፍሕ ነፍሰነ ወስብሐተ ዘነግህ ንፌኑ ለከ እግዚኦ ለጥበበ ኵሉ ኃያል ብዙኀ ሣህል አምላክ ሠራሪሃ ለነፍስ ንሴብሐከ ለዘእምቅድመ ዓለም ተወልደ እምአብ ቃል ዘባሕቲቱ በቅዱሳኒሁ ዕሩፍ ኪያከ ዘትሴባሕ እምስብሐታት ዘኢያረምም ወእምሠራዊተ ሊቃነ መላእክት ኪያከ ዘኢተገብረ በእድ ፈጣሬ ኅቡኣት ዘኢያስተርኢ ንጹሕ ወቅዱስ ዜናዊ ዘነገረነ ጥበበ ኅቡኣተ ቅድሳቲከ ወብርሃነ ለነ ዘኢይጠፍእ አሰፎከነ። ስብሐተ ወአኰቴተ ንፌኑ ወቅድሳተ ንጹሐ ንብል ንሕነ እሊአከ አግብርት፣ እሊአከ አግብርት ወሕዝብኒ ኪያከ ይሴብሑ ኪያከ ንሴብሕ እግዚኦ አምላከ ብርሃን ወላዴ ሕይወት ርእሱ ለአእምሮ ወሀቤ ጸጋ ዘእምጸጋ ፍጹም ገባሬ ነፍስ በቋዒ ጸጋዌ መንፈስ ቅዱስ መዝገበ ጥበብ ረዳኢ መምህረ ቅዱሳን ወመሠረተ ዓለም ዘይትዌከፍ ጸሎተ ንጹሐን ለከ ንሰብሕ ወልድ ዋሕድ ቀዳሚ። ቀዳሜ በኵር ቃለ አብ ዘለኵሉ ዚአከ ጸጋ ዘወሀብከነ ለእለ ንጼውዐከ አብ ንጹሕ። ዘአልቦ ነውር ዘቦቱ ጥሪት ኀበ ፃጼ ወቍንቍኔ ኢያማስኖ ለዘበኵሉ ሕሊና ለእለ ይትዌከሉ ብከ ትሁብ ዘያፈትዎሙ ለመላእክት የሐውፅዎ ለዘእምቅድመ ዓለም ብርሃን ዐቃቤነ ዘኢይማስን መዝገበ ጽልመት እንተ ብነ በሥምረተ አቡከ አብራህከ ለነ። ዘአውፃእከነ እማዕምቅ ውስተ ብርሃን ወወሀብከነ ሕይወተ እሞት ወጸጎከነ እምግብርናት ግዕዛነ ዘበመስቀሉ አቅረብከነ ኀበ አቡከ መልዕልተ ሰማያት በወንጌል መራሕከነ ወበነቢያት ናዘዝከነ ዘለሊከ አቅረብከነ አምላክ አላ ብርሃነ ሀበነ እግዚኦ። ለከ ለአምላክነ ንወድስ ከመ ወትር በዘኢያረምም አኰቴት ንብል ንሕነ እሊአከ አግብርት ወሕዝብኒ ኪያከ ይዌድሱ ኪያከ ንዌድስ እግዚኦ ንሤልስ ለከ ዘንተ ስብሐተ እምአፉነ ዘምስለ መንግሥትከ ዘለዓለም ኢየሱስ ወልደ እግዚአብሔር ዘመልዕልተ ኵሉ ምስለ አብ ኵሉ ፍጥረት ይሴብሐከ በረዓድ ወበፍርሃተ መንፈስ ዘለኵሉ ነፍስ ይፈርሆ ወኵሎሙ ነፍሳተ ጻድቃን ብከ ይፄወኑ ዘአዝሐንከ እምኔነ ማዕበላተ ውሒዛተ መናፍስት ዘኮንከነ መርሶ ሕይወት እሙስና ወዘኮንከነ ምጕያየ ዘቦቱ ተስፋ መድኃኒት ዘለዓለም። በባሕር እለ ይትመነደቡ ታድኅን ወለእለ በበድው በጸጋ ትፌውስ ወለእለ በመዋቅሕት ጽኑዓን ዘምስሌሆሙ ትሄሉ ዘእማእሰረ ሞት ፈታሐነ ዘለምስኪናን ወለልህዋን ይናዝዞሙ ወለእለ ጻመዉ በመስቀሉ ይባልሕ ዘኵሎ መዓተ ይመይጥ ወያሴስል እምኔነ ለእለ ቦቱ ተወከልነ ዘነቢያት ወሐዋርያት አእኰቱከ በኅቡእ ኪያከ ንዌድስ እግዚኦ ወንሴብሐከ ከመ ለቢወነ ብከ ናዕርፍ በማኅደረ ሕይወት እንዘ ንገብር ፈቃደከ ሀበነ ንሑር በትእዛዝከ ወኵሎ እግዚኦ በምሕረትከ ሐውጽ ንኡሳነ ወዐቢያነ መኰንነ ወሕዝቦ ኖላዌ ወመርዔቶ እስመ ዚአከ መንግሥት ቡሩክ እግዚኦ አምላክነ። ስብሐት ለአብ ወወልድ ወመንፈስ ቅዱስ እምቅድመ ዓለም ይእዜኒ ወዘልፈኒ ለዓለም ወለትውልደ ትውልድ ዘኢየኀልቅ ወለትውልደ ትውልድ ዘኢየኀልቅ ለዓለመ ዓለም አሜን።